ଗାଇସ୍, ମୋର କୋରାପୁଟିଆ, ମାଲକାନଗିରି, ନବରଙ୍ଗପୁରିଆ ଯେତ୍କି ଲୋକ୍ ସପୋର୍ଟ କରଲା ନି, ସବୁ ଲୋକର ପାଇଁ ଆହୁରି ଗୋଟେ ନେକ୍ସଟ ଭିଡିଓ ଆନଲି ଅଛି, ମ୍ୟାରେଜ ଘର ଭିଡିଓ। ତ ମୁଇଁ ମ୍ୟାରେଜ ଘର ଗଲି ଅଛି, ଭାଗୀରଥି ଭାଇ ମ୍ୟାରେଜ ଘରେ, ମାଲିଗୁଡ଼ା। ତ ଯିବା ଏଠି, ଡ୍ୟାନ୍ସ ଫ୍ୟାନ୍ସ କେମିତି କରଲା ନି। ତ ହାଇ କରିଦିଅ ଭାଇ ମାନେ, ଟିକେ ହାଇ କରିଦିଅ। ତ ଯିବା, ସେମାନେ ଦେଖବା, ଯିବା। ଆମର ଗୁଡୁ ଭାଇ କ୍ୟାମେରାମ୍ୟାନ ଭାଇ, ଗୁଡୁ ଭାଇ ଦେଖି ରହେ ବାସ୍। ମାସ୍କ ଆକା ଢାପି ରହି ସବୁବେଲେ। ତ ଯିବା ଗାଇସ୍, ଚାଲ। ତ ଚାଲ ଯିବା। ଆଗେ ଦେଖ ହୋତା ହୈ କ୍ୟା। ତ ଗାଇସ୍, ଏଣ୍ଟ୍ରି ଗେଟ୍ ଲାଗି ପହଞ୍ଚି ଗଲୁ। ତ ଏବେ ଡ୍ୟାନ୍ସ ଫ୍ୟାନ୍ସ କରଲା, ସେ ଭିତରେ ଯିବା, ଚାଲ ଯିବା। ତ ଗାଇସ୍, ଦେଖି ପାରଲା ପୁରା ମଜେଦାର ମଜେଦାର ଡ୍ୟାନ୍ସ। ତ ଗାଇସ୍, ସେ ଦେଖିବାଟା ତ ଆମର ଭାଗୀରଥି ଭାଇ, ତାର ଟିକା ଚାଲଲାନି। ତ ଗାଇସ୍, ତ ଚାଲ ଯିବା ଏବେ, ଦେଖବା କେନ୍ତି କେନ୍ତି ବୋଲେ ଫଟୋ ସୁଟ୍ ମାନେ ଚାଲଲାନି ସବୁକର। ଦେଖି ପାରୁଥିବ। ଫଟୋ ସୁଟିଂ ମାନେ ଚାଲଲାନି ଗାଇସ୍। ହାଇ କରିଦେ ଭାଗୀରଥି ଭାଇ, ହାଇ କରିଦେ। ଫଟୋ ଯିବା, ଡ୍ୟାନ୍ସ କରବାଟା ଦେଖାଇବି, ଚାଲ ଯିବା। ତ ଡ୍ୟାନ୍ସ କରବାଟା ଦେଖବା କେନ୍ତି କେନ୍ତି। ତ ଚାଲ। ଭାଇ ଗୋଟେ ମିଶଲା। ତ ଯିବା। ଭାଇ, କେନ୍ତି? ହାଇ କରିଦିଅ। ପୁରା ଡ୍ୟାନ୍ସ କରଲା କି ପୁରା ମଜେଦାର ମଜେଦାର ଡ୍ୟାନ୍ସ ଆକା। ତ ଭାଇ, ଦେଖି ପାରଲା, ହାଇ କରିଦିଅ। ପୁରା ଡ୍ୟାନ୍ସ କରବା ପୁନି ଆଜି। ଭୟଙ୍କର ଦୁର୍ଲି ଦୁର୍ଲି ଘଣ୍ଟରି ଘଣ୍ଟରି ଦେଖାଇ ଭାଇ ରାତିରେ। ତ ଗାଇସ୍, ଦେଖଲାସ୍ କାଇ? ପୁରା ଆମର ଦୈତାରୀ, ହଁ, ପୁରା ଡରାଇଛି ପୁନି। ଯିବା, ଚାଲ, ଡ୍ୟାନ୍ସ କରବା, ଚାଲ। ଚାଲ, ଯିବା। ପୁରା ଡ୍ୟାନ୍ସ ଆକା। ତ ଗାଇସ୍, ଦେଖଲା ପୁରା ମଜେଦାର ମଜେଦାର ଡ୍ୟାନ୍ସ ଆକା। ଭାଗୀରଥି ଭାଇ ଦେଖଲା ପୁରା ଏନ୍ଜୟ, ପୁରା ଏନ୍ଜୟ କଲା। ତ ରହିଲି ଏତ୍କିରୁ।